ଶ୍ରୋତାବନ୍ଧୁ ନମସ୍କାର ଶୁଭେଚ୍ଛା ଜଣାଇ ଆରମ୍ଭ କରୁଛୁ ଆଜିର ପଲ୍ଲୀ ମଞ୍ଚ ଆଜି ଏଥିରେ ବିଷୟ ଅଛି କୃଷିଜୀବୀ ମହିଳାଙ୍କ ସମସ୍ୟା ଆମ କୃଷି ପରିବାରରେ ପ୍ରାୟ କୃଷିକାର୍ଯ୍ୟ ଘରର ମହିଳାମାନେ କରିଥାନ୍ତି ବିହନ ବିଶୋଧନ ହେଉ ବୁଣା ହେଉ ଅମଳ ହେଉ ଏମିତିକି ଅମଳ ପରବର୍ତ୍ତୀ କାର୍ଯ୍ୟ ଶସ୍ୟକୁ ଖରା ଦେବା ସାଇତି ରଖିବା ପରି ମହତ୍ଵପୂର୍ଣ୍ଣ କାମରେ ଘରର ମହିଳାମାନେ ସମ୍ପୂର୍ଣ୍ଣ ସହଯୋଗ ଦେଇଥାନ୍ତି ସେମାନଙ୍କ କଠିନ ପରିଶ୍ରମ ଯୋଗୁଁ ପରିବାର ଖୁସିରେ ଚଳେ ଦେଶର ମଧ୍ୟ ଉନ୍ନତି ଘଟେ ତେଣୁ ଘରର ମହିଳାମାନେ ଖୁସି ରହିବା ସହ ସୁସ୍ଥ ରହିବା ଦରକାର ସେମାନଙ୍କ ସମସ୍ୟା କ'ଣ କିପରି ସେମାନେ ଏସବୁ ସମସ୍ୟାରୁ ମୁକ୍ତ ରହିପାରିବେ ଏ ବିଷୟରେ ଆଜି ଗୋଟିଏ ସୁନ୍ଦର ଆଲୋଚନା ଶୁଣିବା କୃଷିଜୀବୀ ମହିଳାଙ୍କ ସମସ୍ୟା

যিকোনো চাছ যদি আমি আকলন কৰিব চতুৰি অশী ভাগ কাম স্বায়িত্ব নিৰ্বাহ কৰি থাকে ঘৰৰ দায়িত্ব থায় তাৰ সৈতে এইগুড়িকা চেপ কয়ে মই গ্ৰামৰে বহুত কাম কৃষিৰে কৰোঁ তেনে এক স্বতন্ত্ৰ গোষ্ঠীভাৱে উভা হ'লে কৃষিজীৱী মহিলা গৱেষণা চলিছে कृषिजीवी महिला सामाजिक समाजिक अर्थनैतिक स्तर उन्नति गरिपऱ्यो त्यो सरकार विभिन्न स्तर चेष्ट तौँ ग्रामीण महिला म उपार्जन क्षम र शतडा पचिस भाग कम्बा चतुर्थ समय कृषि विनियोजन गर्ुन समा कृषिजीवी महिला कहाँ पारेको कृषिजी महिला अहिले कृषि काम गर्ुन दुई हजार दस जनगणना जब आम हिसाबको नब्बा आमर ओडा अन्चास रु पचास भाग हौ महिला आज महिला मध्यु शतकडा सते दशमिक दुई भाग महिला कर्मरत आउ ଅନ୍ୟ ମହିଳାଙ୍କ ଦେବେ ଆମେ ବିଶ୍ଳେଷଣ କରିବା ମହିଳା ଚାଷୀ ସମୁଦାୟ ଚାଷୀର ପ୍ରାୟ ଶତକଡ଼ା ସତର ଦଶମିକ ପଚସ୍ତରି ଭାଗ ଆଜ୍ଞା ମହିଳା ଚାଷୀ ଏବଂ କୃଷି ମହିଳା କୃଷି ଶ୍ରମିକଙ୍କ କଥା ଦେଖିବା ତାହେଲେ ସମୁଦାୟ କୃଷି ଶ୍ରମିକଙ୍କର ତାଙ୍କର ଭାଗ ହେଉଛି ଅଠଚାଳିଶ ଦଶମିକ ତିନି ଭାଗ ହେଉଛନ୍ତି ମହିଳା କୃଷି ଶ୍ରମିକ ଆଜ୍ଞା ତେଣୁ ଓଡ଼ିଶାରେ କୃଷିଜୀବୀ ମହିଳାଙ୍କ ସଂଖ୍ୟା ବହୁତ ଅଧିକା ଅଛି ଏବଂ ସେମାନେ ବହୁତ ପରିଶ୍ରମ କରି କୃଷିକୁ ଲାଭ କେମିତି ହେଇପାରିବ ତା'ର ମଧ୍ୟ ଚେଷ୍ଟିତ ଅଛନ୍ତି ଯେହେତୁ ଦୈନନ୍ଦିନ କାର୍ଯ୍ୟ ତାଙ୍କର ଅନେକ ଦାୟିତ୍ୱ ସବୁ ରହୁଛି ବିଶେଷ କରି କୃଷି କ୍ଷେତ୍ରରେ ସେମାନେ କିଭଳି ଭାବେ ପ୍ରମୁଖ ଅଂଶଗ୍ରହଣ କରିଥାନ୍ତି ସେ ବିଷୟରେ ଟିକିଏ ଧାରଣା ଦେବେ କି କୃଷିଜୀବୀ ମହିଳାମାନେ ଜନ୍ମଦାତ୍ରୀ ହେବା ସଙ୍ଗେ ସଙ୍ଗେ ସନ୍ତାନ ପାଳନ କରନ୍ତି ଆଜ୍ଞା ଖାଦ୍ୟ ପ୍ରସ୍ତୁତିରେ ମଧ୍ୟ ବହୁତ ସମୟ ଦିଅନ୍ତି ଗୁରୁଜନମାନଙ୍କର ଯତ୍ନ ସେବା ପର୍ବପର୍ବାଣି ପାଳନ କରିବା ସାମାଜିକ ଉନ୍ନତିମୂଳକ କର୍ମରେ ଅଂଶଗ୍ରହଣ କରିବା ଇତ୍ୟାଦି କାମ ସେମାନେ କରନ୍ତି ଆଜ୍ଞା ସେମାନେ ବିଭିନ୍ନ ଖାଦ୍ୟଶସ୍ୟ ଉତ୍ପାଦନ ଶସ୍ୟର ଅମଳ ପରବର୍ତ୍ତୀ ଯତ୍ନ ପଶୁପାଳନ ପନିପରିବା ଏବଂ ଫଳଚାଷ ମତ୍ସ୍ୟ ଉତ୍ପାଦନ ଖାଦ୍ୟ ପ୍ରକ୍ରିୟାକରଣ ଟସର ଏବଂ ମହୁ ଚାଷ ଜଙ୍ଗଲ ଦ୍ରବ୍ୟ ସଂଗ୍ରହ ଘର ସଜା ଦ୍ରବ୍ୟ ପ୍ରସ୍ତୁତି କୃଷି ଦ୍ରବ୍ୟ ସଂଗ୍ରହ ଏବଂ ତାର ବିକ୍ରି ବଟା ଇତ୍ୟାଦି କରିଥାନ୍ତି ତେଣୁ ମୋଟାମୋଟି ଭାବରେ

कृषिजीवी <laughs> महिला ए कृषक भाइ म भएर समस्य र बहुत तफात अृषिजी महिलाको समस्या गुड्क भिन्न आज्ञा कारण झियो माने त जन्म सेमानको जो सामाजिक परिवेश जो सांस्कृतिक परिवेश तर जो मूल्यबोध सबै घर तयारी जो मूल्यबोध माने ग्रहण पिला कति से मूल्यबोध कर्तव्य एवं भलो झियो हाम्रो जो प्रकार समाज रे लेखा से माने <laughs> से त तगु ଅକ୍ଷର ଅକ୍ଷରେ ପାଳନ କରନ୍ତି ତାଙ୍କର ଆବଶ୍ୟକତା ଏବଂ ଦାୟିତ୍ୱ ପୁରୁଷମାନଙ୍କଠାରୁ ସମ୍ପୂର୍ଣ୍ଣ ଅଲଗା ମହିଳାମାନଙ୍କର ତାଙ୍କର କାମ ତାଙ୍କର ଅସୁବିଧା ତେଣୁ ତାଙ୍କ ପାଇଁ ଭିନ୍ନ ପ୍ରକାର କାର୍ଯ୍ୟକ୍ରମ ପ୍ରଣୟନ ହେବା ଉଚିତ ନିଶ୍ଚିତ ଭାବରେ ତେବେ ଭିନ୍ନତା ଯେଉଁଟା କହିଲେ ବା ଯେଉଁ ଭିନ୍ନ ରହିଛି ସମସ୍ୟା ବିଶେଷ କରି ପୁରୁଷମାନଙ୍କ ଠାରୁ କ'ଣ ଟିକେ ଉଦାହରଣ ଦେଇକି ବୁଝେଇକି କହିବେ କି ଖାଦ୍ୟ ପ୍ରସ୍ତୁତ କରିବା ହେଉଛି ମହିଳାଙ୍କର ଘରେ ପ୍ରଥମ କାମ ଆଜ୍ଞା ସେ କାମ ତୁଲାଇବା ପାଇଁ ମହିଳାମାନଙ୍କର ଦରକାର ଜଳ କାଠ ଶସ୍ୟ ପନିପରିବା ক্ষীৰ ফল ইত্যাদি মিলা দৰকাৰ আই সমস্যা পুৰুষ মান ঠাইত ঢেৰ অধিকা পুৰুষ ভাই মানে আমাৰ আচন্ত খাই বছি যাওঁ কিন্তু মহিলাটি কেমি পাইব সুৰুখুৰে পাৰিব জাল কেমি ৰান্ধিব কি দৰকাৰ কিপৰি শস্য কি চাগৰ দুটা দৰকাৰ কি বাইগণ দিটা দৰকাৰ କି କ୍ଷୀରଟିଏ ଦରକାର ହେଲେ ପିଲାମାନେ ଖାଇବେ ଏଥିପାଇଁ ସଜାଗ ଥାନ୍ତି ସବୁବେଳେ ମହିଳା ତେଣୁ ତାଙ୍କ ସମସ୍ୟା ପୁରୁଷମାନେ କହିଦେଇଗଲେ ଆଜି ଆମେ ଏହା ଖାଇବୁ କ'ଣ କରିବୁ କିନ୍ତୁ ମହିଳାମାନେ ତାକୁ ଯୋଗାଡ଼ କରିବା ଏବଂ ତାକୁ କେଉଁଠି ମିଳିବ କେମିତି ହେବ ତା'ର ଦାୟିତ୍ୱ ଗୁରୁଦାୟିତ୍ୱ ବହନ କରନ୍ତି ତେଣୁ ସେମାନେ ଏଇ ସମସ୍ୟାର ମଧ୍ୟ ସମ୍ମୁଖୀନ ହୁଅନ୍ତି ଯେଉଁଟାକି ପୁରୁଷମାନେ ସେହି ସମସ୍ୟାର ସମ୍ମୁଖୀନ ହୁଅନ୍ତି ନାହିଁ ଆଜ୍ଞା ସେହିଭଳି ଆଉ ଗୋଟିଏ ଦାୟିତ୍ୱ ମୁଁ କହିପାରିବି ଏଠାରେ ପ୍ରାୟ ଗାଁ ଗଣ୍ଡାରେ ସମସ୍ତେ ମହିଳାମାନେ ଗୋପାଳନ କରନ୍ତି ସେ ଗୋପାଳନ କରିବାକୁ ହେଲେ ତାଙ୍କର ନଡ଼ା ଦରକାର ତାଙ୍କ ପାଇଁ ଘାସ ଦରକାର तर गो खाद्य दरक गएर गुहा घर दरकारी इन चार पाँच जिनिस नहेला भे त समस्या सम्मुखीन के हुन्थ्यो महिला जे तर गुरु दाव थाए पशुपालन कम्बा गुरपाल गोरु रोत्व थाए त यहाँ समस्या आज तेणु पुरुष म क्षीर नै बिकिदि कोअपरेट सोसिटले तर काम सरन्त महिला म समस्या सम्मुखीन हासँग साङ्गे महिला म भविष्यले बड हवार लक्ष्य त लक्ष्य पूरण गर् तरकै टिक शिक्षा दरक भल स्वास्थ्य दरक टा दर कि पढापढी गरे करे, बजार दरक नेतृत्व दर ना दरकृषि वैषयिक ज्ञान दरक आज जब कि महिला चाहिँ मरको उठि कम्बा प्रतिष्ठित व्यक्ति भएर ए जिस तर आज्ञा तेबेर कृषि महिलाको समस्या सबै एक प्रकार निन्न रहेछ टिक ध म

নিশ্চিতভাৱে সমস্যা ভিন্ন ৰস্যাগ কেতিয়ে প্ৰকাৰৰ ৰশ্চয় অনুভৱ কৰোঁ যিহেতু গৱেষণা কৰোঁতে ক্ষেত্ৰত মই সৈতে মিছুচোন সেই বিষয়ে ধাৰণা দিব আমাৰ সীমিত বিষয়ে যদি আলোচনা কৰিব ত'লে বহুত গুড়ি মহিলা সমস্যা অঁ কিন্তু সব সমস্যা আমি তিনোটি মুখ্য বিভাগৰে আমি আলোচনা কৰি পাৰিবা আই এতিয়া গোটেই বৰ সমস্যা হ'ল স্বীকৃতি কি প্ৰশংসা জনিত সমস্যা আচ্ছা দ্বিতীয় সমস্যা হ'ল যোগদান জনিত সমস্যা আ तृतीय समस्या हौ लाभ एवं आय विभाजन जनित समस्या प्रथम जोटा कहिले स्वीकृति कम्बा जो, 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 जो जनित समस्या जोटा कहिला के समस्या सृष्टि कृषिजी महिला म स्वीकृति प्रशंसा जनित समस्यार सृष्टि हुन्छ गोटे जिनिसहरू पुरुष केन्द्रीय सामाजिक जीवन ठाउँ अच्छा आम सम पुरुष म सबै आग्रह अन्तिम सब सबैले महिला विभिन्न प्रकार परामर्श परमर्श दिउँछ समस्या आज महिला समाज एउ द्वितीय श्रेणी र मर्यादा पाँदै पुरुष म आगे थाहा ता पछु आसँग गोष्ठी समाज एवं विभिन्न अनुष्ठान मैले कृषिजी महिला कठोर परिश्रम अनुभूतिको ठिक भावना प्रतिपादन गराए नै आज तर असुविधाको ठिक भावर ग्रहण गराए नै कि विहित कार्य अनुष्ठान पुरुष म दायित्व लदिदै गट क्षमता जाहिर कर जाहिरदि अच्छा विभिन्न अनुष्ठान गुडिक कृषिजी महिलाको तथ्य ଆବଶ୍ୟକତା ଓ ସମସ୍ୟାକୁ ସଠିକ୍ ଭାବରେ ଆକଳନ କରନ୍ତି ନାହିଁ ଆଜ୍ଞା ସେମାନେ ଗାଁକୁ ଯାଆନ୍ତି ଅନୁଷ୍ଠାନ ଗାଁକୁ ଯାଆନ୍ତି ପୁରୁଷମାନଙ୍କ ସମସ୍ୟା ପୁରୁଷମାନଙ୍କର ଅସୁବିଧା ତାକୁ ଲିପିବଦ୍ଧ କରି ଆଣନ୍ତି କିନ୍ତୁ ମହିଳାମାନଙ୍କର ସମସ୍ୟା କ'ଣ ମହିଳାମାନଙ୍କର ଦାୟିତ୍ୱ କ'ଣ ମହିଳାମାନେ କେତେ ପରିଶ୍ରମ କରୁଛନ୍ତି ତା ବିଷୟରେ ତାଙ୍କ ପାଖରେ ତଥ୍ୟ ନଥାଏ ଆଜ୍ଞା ମହିଳାମାନେ ପୁରୁଷ ମାନଙ୍କ ଠାରୁ ବେଶୀ ଦାୟିତ୍ୱ ଓ ପରିଶ୍ରମ କରି ମଧ୍ୟ ପ୍ରଶଂସା ପାଇପାରନ୍ତି ନାହିଁ ଆଜ୍ଞା ବାଦାମ ଫସଲରେ ଗୋଟେ ଦେଖିବେ ପୁରୁଷମାନେ କେବଳ ଜମି ପ୍ରସ୍ତୁତି କରିଦିଅନ୍ତି ଗୋଟେ ଗାଁରେ ଯାଇ ଦେଖିଛି ମୁଁ ପୁରୁଷମାନେ ଜମି ପ୍ରସ୍ତୁତି କରିଦିଅନ୍ତି ମହିଳାମାନେ ବାଦାମ ଚୋପା ଛଡ଼େଇବା ତାକୁ ଧାଡ଼ିରେ ଲଗାଇବା ତାକୁ କୋଡ଼ା ଖୁର୍ସା କରିବା ସାର ଦେବା ଅମଳ କରିବା ଛିଣ୍ଡେଇକିରି ତାକୁ ଶୁଖାଇବା ଧୋଇବା ବସ୍ତାରେ ରଖିବା ତ ସବୁ କାମ କରନ୍ତି ଆଜ୍ଞା ତେଣୁ ଇତରୁ ଜଣାଯାଏ ଯେ କେତୋଟି ଫସଲରେ महिला जित जा प्रशंसा पत्र दुःखदयक जिस हौ पुरुष मसंसा याद्वारा महिला मन भए अशान्ति पाँच लिङ्गित तारतम गाँगै पुरुष म विशेष कि नक प्रशंसा पल महिला म प्रशंसा दरकारी उत्साहित गरेको दर आगो माडिचाल मङ्गल सम मङ्गल पारे आउँ गए नीति गुड्क

কিংবা যেতলে প্রণয়ন হোচি সেতু মহিলুক ভাগ নেওয়াপি উৎসাহিত করা যাও তাঁর সমস্যা উপরে পর্যবেসিত হো তাঁর কর্ম উপরে পর্যবেসিত হো তাঁর জল কু করা যাও করা যাও পশু মানুহে কৰাদ্বাৰা স্বতঃ প্ৰভৃতি ভাগ নি পাৰিবি প্ৰকৃতিৰে ক'ৰ ক'ৰ ক্ষেত্ৰ ৰ য'ত কাম কৰি পাৰিব আপে যা ফলত অংশগ্ৰহণ কৰবে এই ধৰণৰ গোটেই আমাৰ গৰু গাই ঘাঁচ দৰকাৰ যে ঘৰত গোটেই যোজনা কৰাব আছে মই সম্প্ৰতি কৰিব দৰকাৰ লোক মানে খুছিৰে আছি ঘাঁচাষ কৰো বা পাছপট বাৰে পাখে ঘাঁহচাষ কৰো কাৰণ গোপাল সেনেকৈ নম্বৰ ৱানে দেখা হাতকৈছা পইচা আছে ক্ষীৰ বিক্ৰিকা ঘিঅেনা ইত্যাদি বাৰু

जना चाहिचन चाहिँ महिला महाको नि गाई बाहिनी नाँडे लेखाहे दायित्व कास्तान्तर गरिपारि गुरुवार माणवसा सेके अन्यमा गए समस्या भग्न स्वास्थ्य देखिए महिला बहुत समय गाँडो स्वास्थ्य भथाए तेणु भाग नै पारे नै पुरुष म थाहा परिवार मुख्य सममति मिलेन त शिक्षा महिला महत्त्व अभाव थाहा शिक्षित दरक ग्राम जमि न কোৱা গলি আছে জমি তাৰ নাই জমি ঠিকেনি যি সম্বল ঘৰে যি সম্বল থাকে পুৰুষ হাতৰ যদিও ব্যৱহাৰ কৰোঁ কিন্তু পুৰুষ মানে ভাল ভাৱে ব্যৱহাৰ কৰিব दूर जापार तर सामाजिक प्रतिबन्धक अझै दूर जाइपार आउँटा बहुत अनुष्ठान आजकाली अझै जो अनुष्ठान अभियोग प्रकृष्ठ नै कि किमा सम... महिला समस्याको समाधान प्रकष्ठ नै आज आजकल सही दरकारी पर्ने महिला म प्रति विभागले गोटे प्रकष्ठति उचित जोटा कि महिला मैसि बसि तर समस्या एउटा अभियोग प्रतिपादन गरिपारि गएर अच्छा आउँ कृषि जोजन महिला प्रति उचित

কি ভাৱে সমান প্ৰতীক আয় বিভাজন হৈ পাৰিব সেইটা গোটেই গুৰুত্বপূৰ্ণ দায়িত্ব আম মানৰ না কোন ক'ব মইতো ভাল ভাৱে হি কাৰণ পৰিশ্ৰম যিয়ে কৰিব ইনকম উপ তাৰ আশা ৰহিব লাভ উপ আশা ৰহিব কিন্তু আমাৰ কৃষিজীৱ মই বহুত পৰিশ্ৰম কৰোঁ কিন্তু পাতি নেকি কিছু ঘৰে বহুত কষ্ট পৰিশ্ৰম কৰোঁ সেইটা সেৱা কাৰ্যৰে চলি যায় কৃষিৰে যি কাৰ্য গোট কৰ कि पा नै प्रत्येक लोक दरकारी हातले दुई पैसा दरकै मनर गए्रह र उत्साह किन्तु से सेबे मिलेन महिला महुत कि काम धानचाष धानहरू शस्य बाह्र नडा बाहेला अगाडि बाह्र

क्षीर एउटा दही इत्यादि बिक्रिक दुई पैसा रहे आउँ गोटे प्रकार महिला देखुछु जो पनिपर चास गर फलचास कति दुई पैसा बिक्रिक पार्थ तेणु अब समस्त देखा कथा गाँ गण्डा ठुलो आरम्भ अनुष्ठान समय देखा कथा महिला म आर्थिक अवस्था बदलु आर्थिक अवस्था बदल्याप जो परिश्रम गरी परिश्रमरू लाभांश पाँच आज समाभूति भएर पाँच ବେଶୀ ମହିଳା ପରିଶ୍ରମ କଲେ ତାକୁ ବେଶୀ ମିଳୁ କମ୍ ପରିଶ୍ରମ କଲେ କମ୍ ମିଳୁ ମହିଳା ସେ ପିଲାଙ୍କ ପାଠ ପଢା ବାହାଘର ଲୁଗାପଟା ସେ ଖର୍ଚ୍ଚ କରୁଛି କିନ୍ତୁ ତାର ଗୋଟେ ଆତ୍ମସନ୍ତୋଷ ଯେ ମୁଁ ପରିଶ୍ରମ କଲି ମୋ ପାଖରେ କିଛି ପଇସା ରହିଲା ଆଜ୍ଞା କିନ୍ତୁ ଆମ ଚଳଣି ଯୋଉ ଚାଲିଛି ସେଥିରେ ସବୁ ପୁରୁଷ ମାନେ ପଇସା ନେଇଯାଉଛନ୍ତି କିଛି ପଇସା ପାଖରେ ତାଙ୍କ ପାଇଁ ରହୁନି ତେଣୁ ଦୁର୍ବଳ ହେଇଯାଉଛନ୍ତି ସେମାନେ କୃଷି ମହିଳା ଯୋଉ ପରିଶ୍ରମ କରୁଛନ୍ତି ସେମାନେ ପୁରୁଷ ଆହାରରେ ମଜୁରି ପାଉନାହାନ୍ତି

एवं ए प्रतिकूल परिस्थिति र सम्मुखीन हुन्छ परिस्थिति सफल मुकाबला पनि सुचिन्तित एवं दीर्घकालीन पदक्षेप लोडा आज गोटेस बड पदक्षेप जो अनुष्ठान र मसिकतार परिवर्तन दरकार समु वर्ग र लोक मध्यङ्गित्तिक तारतम्यको लोचनको आनि यहाँ अन्त घटाइवा प्रयास जारी रहेको अत्यंत जरूरी आज महिला मै शिक्षा समय सचेतनता कृषि कृषिअनुष्ठान परिवर्तन द्वारा ମହିଳାମାନେ ଉନ୍ନତି ପଥରେ ଅଂଶଗ୍ରହଣ କରିପାରିବେ ସରକାରଙ୍କର ନୂତନ କୃଷିନୀତି ଏବଂ ଉପଯୁକ୍ତ ଯୋଜନା ପ୍ରଣୟନ କରିପାରିଲେ ମହିଳାମାନେ କୃଷି ପ୍ରଯୁକ୍ତିବିଦ୍ୟା ଜମି ଜଳ ପୁଞ୍ଜି ବଜାର ଏବଂ କୃଷି ସାମଗ୍ରୀ ଗୁଡ଼ିକୁ ହସ୍ତଗତ କରିପାରିବେ ইয়াৰ উপযোগাই সঠিক নিষ্পত্তি নিপাৰিব প্ৰকৃতৰে চৰকাৰৰ দায়িত্ব আমাৰ যি কৃষিজীৱী মহিলা ৰে তৃণমূল স্তৰৰ যাম আম্ভ হ'লে সব দায়িত্ব মহিলা মানে আৰম্ভৰু শেষ যায় কৰ আপোনাৰ বিহন উৎপাদন ঠা আৰ কৰি ধান ৰো ৰ যেতিয়া আমি কৰোঁ সেনেকৈ নকয় ধৰি ধান ৰোথিবৰ অণ্টা ব্যথা হু স্বাস্থ্য সমস্যা হু তাতেই স্বতন্ত্ৰ ভাৱে কৃষি যন্ত্ৰপাতিপৰ্যন্ত সম্পূৰ্ণ ভাৱেৰে কৃষিজীৱী মহিলাকে বাহি পাৰে না ক' ক' ঠিক আজি মই যদি চৰকাৰ প্ৰয়াস জাৰি ৰখি যে মহিলৰ অন্তা তাৰ যি বেক तर जो समस्या सबै रहेछ धानन कटा धान रुवा धान बछा इत्यादि रह भन्नु कृषि जन्तपति बाह्र चेष्टा चाहिँ कि सफल होला महिला म्यवहारुन्छ भविष्यमा आम आशा गरुछु कृषि जन्तपाति बेसी परिमाण महिला दिइजाए तर म प्रडक्टिभिटी तर उत्पादित शक्ति बढ्यो महिला म सम्बल अभाव देखादि पुँजी अभाव देखादि जमिरो जमि नै धरन्तु মহিলা মানে নিজ না জমি কলে তা রেজিস্ট্রেশন ছাড় করে দিয়া যাবে হুম এইভাবে কিছু যদি বলিষ্ঠ পদক্ষেপ সরকার গ্রহণ করতে তাহলে মহিলা মানে ক্রেডিট পাইপারে জমি বন্ধ করে দিয়ে সে ব্যাঙ্কু লোন উঠাই সেই লোন্ টঙ্কা আনিক সে কৃষি রটাই পেয়ে কুকুরা রক্ষিপারে বতক রক্ষিপারে ধান চাষ করে পেয়ে পশুপালন করে পে এবং সে অর্থনৈতিক স্তরের স্বাবলম্বী হয়ে পে কৃষি মহিলা নিমিত যে গবেষণা কেন্দ্র স্বতন্ত্র ভাবে রয়েছে মহিলা মানে আগে আসার দরকার সে কে তালিম দিয়া হচ্ছে কিভাবে ভাবে আমার সমস্যার সমাধান হব আমি যদি আগে আসিবা নেতৃত্ব নেই তাহলে নিশ্চিত ভাবে এই সমস্যা সমস্যাগুলো সমাধান হয়ে পাব তবে এছি ধর যে মহিলা মানে রইলে কৃষিজীবী মহিলা প্রত্যক্ষ ভাবে বা গোষ্ঠী ভিত্তিক ভাবে কিভাবে ভাবে এই যে সমস্যা সব দেখা দেখাউি তা সমাধান করি পারে মহিলা মানে মধ্যে নিজ তরফ কিছু চেষ্টা জারি রক্ষা উচিত আজ্ঞা মহিলা মানে যে গোষ্ঠীবদ্ধ ভাবে কিছু কার্যক্রম হাসত নি তাহলে সেটার সফল চান্স বহুত আছে অঞ্জা কারণ दसजना लोक दसजना महिला दुर्बल सि हात मिले जो शक्ति बढिजा बर्तमान देखुन्छ महिला म हातको हात मिले बहुत गुडे प्रकल्प गरु बडब माछपो नै पञ्चायत माछपो नै माछचास गर् तार बन्धे कदी गछ पनिपर गछ दुई पैसा पार् प्रकर अनुभव गरिछु ଦ୍ୱିତୀୟତଃ ହେଉଛି ମହିଳାମାନେ ଗୋଷ୍ଠୀଗତ ଭାବରେ ବିହନ ଉତ୍ପାଦନ କରିବେ ମହିଳାମାନେ ଗୋଷ୍ଠୀଗତ ଉପାୟରେ ମଧ୍ୟ ବାହାରିଲେଣି ସରୁ ବାସନା ଧାନ ଅମଳ କରିକି ତାକୁ ବଜାରକୁ ଛାଡ଼ିବେ ଇଠୁ ବାହାରିଲେଣି ତେଣୁ ମହିଳାମାନେ ଯେବେ ଗୋଷ୍ଠୀଗତ ଭାବରେ ରହିପାରିବେ ତା'ହେଲେ ତାଙ୍କର ଯେଉଁ ସମସ୍ୟା ସାମାଜିକ ସମସ୍ୟା ମଧ୍ୟ ବହୁତ ଦୂର ହୋଇପାରିବ ଆର୍ଥିକ ଅଗ୍ରଗତି କରିପାରିବେ ତେଣୁ ମୋର ବିଶେଷ ଅନୁରୋଧ ଖୁସି ମହିଳାମାନଙ୍କୁ ଯେ ସେମାନେ ହାତକୁ ହାତ ମିଳାଇ ଚାଲନ୍ତୁ ଏବଂ ତାଙ୍କର ଯେଉଁ ମିଳିତ ଯୋଗ ମିଳିତ ପରିଶ୍ରମ ଦ୍ୱାରା ସେମାନେ କଷ୍ଟ କାମ ମଧ୍ୟ ସଫଳ କରିପାରିବେ ଏବଂ ତା ସାଙ୍ଗେ ସାଙ୍ଗେ ସରକାରଙ୍କ ତରଫରୁ ମିଳୁଥିବା ବିଭିନ୍ନ ସୁବିଧା ସୁଯୋଗ ମଧ୍ୟ ଖୁସିରେ ହାସଲ କରି পারি ইয়ে গোটে প্রকৃষ্ট উপায় তাহারা মহিলা মানুষের যথেষ্ট উন্নতি হয়ে পড়বে সবুজ বড় কথা হচ্ছে যে মানসিকতার যে পরিবর্তন কিনা আপনার যে পুরুষ কেন্দ্রিক সমাজের অনেক সময় আমি যেতব লিঙ্গ যে সমস্যা কথা কৌছি যে ভিন্নতা আসুছে অনেক সময় ভাবু যে সে অবলা দুর্বল বলি তেমন তাঁক অধিকার দেওয়া দরকার প্রত্যেক ক্ষেত্রে গোট সমান্তর কিভাবে ভাবে এই বজায় রহব কধিকার এবং প্রত্যেক ক্ষেত্রে সে আগে নেওয়াপে সেত চেষ্টা করা দরকার এবং এই जिस जतिस्पर भिर गए सहयोग रह निश्चित भावर महिला मस्या सम्मुखीन हुन्छ त्यो समस्या, समस्या र आलोचना बहुत बहुत धन्यवाद नमस्कार नमस्कार शुणुले आलोचना कृषिजीवी महिलाको समस्या विशेषज्ञले डक्टर विश्वनाथ षडङ्गी त सह कार्यक्रमले भाग नै दुर्गा माझी श्रोताबन्धु कृषि कार्य कृषिजीवी महिला समस्या परि अनेक समस्या अहिले आम जहाँको आम अतिक्रम गरि चाल କୃଷି କାମ ପାଇଁ ଜଳବାୟୁ ପରିବର୍ତ୍ତନ ମୁଖ୍ୟ ସମସ୍ୟା କେତେବେଳେ ଖରା ଯୋଗୁଁ ମରୁଡ଼ି ବର୍ଷା ଯୋଗୁଁ ବନ୍ୟା ବାତ୍ୟା ଯୋଗୁଁ ଶସ୍ୟହାନି ଘଟୁଛି ସମସ୍ୟାକୁ ନେଇ ଆମ ଜୀବନ କୃଷି ସେଥିରୁ ବାଦ୍ ପଡ଼ିବ ବା କିପରି ଆମର ଲକ୍ଷ୍ୟ କେବଳ କର୍ମ ଆମ ଆଗରେ ଥିବା କର୍ତ୍ତବ୍ୟ ଶ୍ରୋତାବନ୍ଧୁ ସ୍ୱଚ୍ଛତା ହିଁ ସେବା ଏହି କ୍ରମରେ ଆସନ୍ତୁ ଶୁଣିବା ଶିକ୍ଷାବିତ୍ ଶ୍ରୀ ବନୋଜ କୁମାର ରାୟ କ'ଣ କହୁଛନ୍ତି ସାର୍ ଆପଣଙ୍କୁ ଆମ କାର୍ଯ୍ୟକ୍ରମକୁ ସ୍ଵାଗତ ଆପଣଙ୍କ ପରିଚୟ ଦେବେ ମୋ ନାଁ ବନୋଜ କୁମାର ରାୟ ଅଧ୍ୟାପକ ଇଂରାଜୀ ବିଭାଗ ପଞ୍ଚାୟତ ଉଚ୍ଚ ମାଧ୍ୟମିକ ବିଜ୍ଞାନ ଓ ବୈଷୟିକ ବିଦ୍ୟାଳୟ ସାର୍ ମୁଁ ଏଇଠି ଆପଣଙ୍କୁ ପଚାରିବା ପାଇଁ ଚାହିଁବି ଆପଣ ଜଣେ ଶିକ୍ଷାବିତ୍ ଭାବରେ କ'ଣ ଭାବନ୍ତି ଯେ ସ୍ୱଚ୍ଛତାର ଆବଶ୍ୟକତା ଆମ ଜୀବନଶୈଳୀ ପାଇଁ କେତେ ଅଛି ସ୍ୱଚ୍ଛତା ଗୋଟିଏ ଏଭଳି ଜିନିଷ ଯାହା ଆମେ ଛୋଟବେଳୁ ଜାଣିଥିଲେ ଯେତେବେଳେ ସ୍କୁଲରେ ଆମକୁ ସାର୍ କହୁଥିଲେ ନଖ କାଟି ମୁଣ୍ଡ କୁଣ୍ଡେଇ ସ୍କୁଲକୁ ଆସିବ ହୁଏତ ସେତେବେଳେ ଆମକୁ ଜଣାନଥିଲା ଏଇଟା ସ୍ୱଚ୍ଛତା ବିଷୟରେ ସାର୍ ଆମକୁ କହୁଛନ୍ତି কিন্তু নিজৰ বয়স বঢ়া সৈতে অভিজ্ঞতা সৈতে এবাৰ জাণুছোঁ যে জীৱনৰে স্বচ্ছতা কিপৰি অপৰিহাৰ্য তুকি জনে অধ্যাপক হিচাপে প্ৰত্যেক পিলাক এয়া মোৰ প্ৰত্যেক দিনৰ কাৰ্য কলে ভুল হ'ব নাই যে মু যদি কলেজে পচে দেখে যদি কাৰণ কুণ্ডা হৈ নাই কাৰে পেণ্ট চাৰ্ট অলিয়া আৱৰ্জনা অপেচিয়াল ঝিয় পিলা মানে সেই অতি আৱশ্যক সমস্ত মই ব্যক্তিগত স্তৰৰে সাকিকি কহে ଯେ ତୁମର ଡ୍ରେସ୍ ହେଉଛି ତୁମର ଆଡ଼୍ରେସ୍ ତେଣୁକରି ଇଏ ସ୍ୱଚ୍ଛତା ତୁମର ଡ୍ରେସରୁ ହିଁ ଆଗେ ଜଣାଇ ପଡ଼ିବା କଥା ଏବଂ ଯେତେବେଳେ ତୁମେ ତୁମ ନିଜକୁ ସ୍ୱଚ୍ଛ ରଖିବ ସେତେବେଳେ ତୁମ ପରିବେଶକୁ ସ୍ୱଚ୍ଛ ରଖିବା ପାଇଁ ତୁମେ ଜଣେ ଜଣେ ସିପାହୀ ହୋଇପାରିବ ଏହିଭଳି ଭାବରେ ମୁଁ ପ୍ରତ୍ୟେକ ପିଲାଙ୍କୁ ଏଇଟା ଗୋଟେ ନୀତିଦିନିଆ ଘଟଣା ପିଲା ଜାଣିଛନ୍ତି ସାର୍ ଆସିଲେ ପ୍ରଥମେ ସେ ଆମ মুন্ডকুন্ডা বিষয় কেবে নখ দেখবে সে ড্রেস দেখবে জোতা দেখবে তো আমার সার আম যে জোতা যদি পরিষ্কার না তোমার মন পরিষ্কার না যে আমি সমস্ত জাগি ভারত বর্তমান হচ্ছে সবু যুব দেশ পৃথিবী রেণুক এটি প্রত্যেক যুবপি মানুষ কর্তব্য এটা আমি কহিলাম ঠিক হব যে সে নিজ কু সজাগ রক্ষা দরকার তাঁর চারিপটে কন হচ্ছে এবং স্বচ্ছতা গোটে এভি ଗୋଟେ ପଏଣ୍ଟରେ ଆସିକି ପହଞ୍ଚିଛି ସ୍ୱଚ୍ଛତା ବର୍ତ୍ତମାନ ଡାଇରେକ୍ଟ ଆମର ଭାରତବର୍ଷର ଅର୍ଥନୀତି ସହିତ ଯୋଡ଼ି ହୋଇଗଲାଣି ତେଣୁକରି ମାନନୀୟ ପ୍ରଧାନମନ୍ତ୍ରୀ ଆମର ଯେଉଁ ନାରା ଦେଇଛନ୍ତି ସ୍ୱଚ୍ଛତା ବିଷୟରେ କେବଳ ଆମେ ସ୍ୱଚ୍ଛତା କହିଲେ ଆମ ପରିବେଶକୁ ବୁଝାଏ ନା ଆମ ସମାଜକୁ ବୁଝାଏ ଆମ ଘରକୁ ବୁଝାଏ ଏବଂ ଏହା ଆମ ଘରୁ ଆରମ୍ଭ ହେବା ଦରକାର ଗୋଟିଏ ପିଲାଟେ ଯେତେବେଳେ ସେ ସକାଳୁ ଉଠୁଛି ସେ ଆଗେ ଦେଖିବା କଥା ସେ ତା ବିଛଣାଟି ଝାଡ଼ୁଛି ନା ନାହିଁ ପ୍ରଥମ ସ୍ୱଚ୍ଛତା ସେଇଠୁ ଆରମ୍ଭ ଏବଂ ସେ ଜିନିଷ ଗୁଡ଼ିକ ପିଲାମାନଙ୍କ କରିବା ନ କରିବା ଆଜ୍ ଏ ପ୍ୟାରେଣ୍ଟ ମଧ୍ୟ ମୁଁ ମୋର ଦୁଇଟି ପିଲା ସେମାନେ ଏତେ ଟ୍ରେଣ୍ଡ ମୁଁ କରିଛି ତାଙ୍କୁ ଯେ ସେମାନେ ଉଠିଲାମାନେ ଆଗେ ସାଙ୍ଗେ ତାଙ୍କ ବିଛଣା ସଜାଡ଼ିବେ ଏବଂ ସେଇଠୁ ହିଁ ସ୍ୱଚ୍ଛତାର ପରିଭାଷା ଆରମ୍ଭ ହୁଏ ପିଲାମାନେ ବା ଯୁବ ସମାଜ ଯଦି ନିଜେ ଏଇ ବିଷୟରେ କନସ ହୋଇଗଲେ ଥରେ ତାହେଲେ ସେମାନେ ନିଜ ପରିବେଶକୁ ସମ୍ଭାଳିବା ସହିତ ସ୍ୱଚ୍ଛତା ରଖିବା ସହିତ নিজ দেশৰ প্ৰগতিৰে কিছু সামান্য যোগদান কৰি পাৰিব খালি মোক গোটেই কণ কৰি দে নহয় যদি মই নিজক সম্ভািলি মু বহুত লোকক বুজাই পাৰিবি নে যদি নিজে বুজি গলি তো বহুত লোক মতে দেখি বুজি যাদ অতি মূল্যৱান কথা কৈছিল যা আৱশ্যক তাহি আপোনাৰ আমাৰ শ্ৰোতাবন্ধু মানুহ কয় চেষ্টা কৰি আমাৰ তৰফৰু বহুত বহুত ধন্যবাদ ধন্যবাদ

আজি কার কাজক্রম এট শেষ করুছু নমস্কার